ພວກມັນດີ້ນ. ບັກທອງລຸນເຫັນເຈົ້າຟ້າຊາຍສຸລິວົງສະຫວ່າງ ກັບຄະນະ ກັບພີ່ນ້ອງລາວມົ້ງທົ່ວອາເມລິກາທົ່ວໂລກ ສະເຫຼີມສະຫຼອງປີໃໝ່ພີ່ນ້ອງມົ້ງ. ບັກທອງລຸນອອກປາໄສ ໃບອອກມາໃນໃຈ ຄວາມນ້ອຍໃຈ. ເປັນຫຍັງຄົນເມືອງລາວເຂົາຄືບໍ່ນິຍົມຂ້ອຍ ເຂົາຄືດ່າແຕ່ຂ້ອຍໝົດມື້ເບິດເວັນ? ທ້າວທອງລຸນເດ້. ບາດຜູ້ບາງຄົນ ສັກດິນາບາງຄົນ ເພິ່ນວ່າທ້າວທອງລຸນ ສັກດິນາບາງຄົນ ແຜ່ນດິນກໍບໍ່ມີຢູ່ ແຕ່ເປັນຫຍັງໄປອ້ອມລ້ອມແຫ່ແຫນແຜ່ນກັ້ງ? ເປັນຫຍັງມາຍົກຍໍປໍປັ້ນ? ເປັນຫຍັງມາສ້າງຄວາມ ເອົາລົດເອົາຄັນຫຼູໆໄປໃຫ້ຂີ່? ເປັນຫຍັງ? ລົດກໍລົດຫຼູ ໂຊບົດບາດໃນອາເມລິກາ ມາປະເທດມະຫາອຳນາດ. ບັດເພິ່ນຢູ່ລາວ ເຂົາລົດແກວ ລົດອີ່ຫຍັງ ລົດຫວີບໍ ລົດອີ່ສັງ ລົດຫວຽດຫັ້ນນະ ບໍລິສັດຫວຽດທີ່ຂາຍບໍ່ໄດ້ຫັ້ນນະ ເອົາມາຂາຍຢູ່ການາດາ ຂາຍອາເມລິກາ ເຂົາບໍ່ຊື້ນະ ລົດຫວຽດ ບໍລິສັດຫວຽດນາມຫັ້ນນະ ເຂົາບໍ່ຊື້ ອາມິໂກ. ລົດອີ່ຫຍັງຂາຍຢູ່ອາເມລິກາເຂົາບໍ່ຊື້ ເຂົາບໍ່ນິຍົມ ມັນບໍ່ມີຄຸນນະພາບ. ເຂົາລົດອັນນັ້ນໃຫ້ບັກທອງລຸນຂີ່ ໃຫ້ຢືມຂີ່ໄດ໋ ເປີດຫຼັງແລ້ວກໍໃຫ້ຂີ່. ແຕ່ວ່າເຈົ້າຟ້າຊາຍເຮົານີ້ຂີ່ລົດຫຼູໄດ໋ ແອັກທາໄດ໋ ແມ່ນບໍ່ ອາມິໂກ? ເຫັນບໍ່ ລຸງເອົາລົງນັ້ນ ເອົາລົງໃນເພງ ເອົາລົງໃນນັ້ນນະ ເພງເຊີດຊູເຈົ້າຟ້າຊາຍຫັ້ນນະ. ດຽວຈະແຕ່ງອອກມາອີກ ໃຫ້ມ່ວນໆກວ່ານັ້ນອີກ. ແຕ່ນີ້ເປັນພາສາຝຣັ່ງເສດ ອັງກິດ. ເອົ້າ ຄັນແຂ້ວກໍກັດໃຫ້ມັນຫັກຕົວະ ແຂ້ວໃຫ້ມັນຫ້ຽນຕົວະ ຄັນແຂ້ວນະ ກັດຈົນແຂ້ວຫ້ຽນພຸ້ນເດີ. ຄັນຄັນແຮງແລ້ວກໍກັດຫຳຕົວເອງເດີ ວົງສະຫວັນເດີ ກັດຫຳຕົວເອງ ຄັນຄັນແຂ້ວຫຼາຍນະ. ຄັນຄຽດແຮງຫຼາຍກໍໄປກັດຖ່ານເດີ ໄປຂາຍຖ່ານແລ້ວກໍກັດຖ່ານພ້ອມເດີ ກິນຖ່ານນຳ ໃຫ້ກິນຖ່ານນຳ. ປະເທດຍາກຈົນ EV ຫັ້ນແຫຼະ ລົດ EV ຫວຽດນາມ in USA ນັ້ນແຫຼະ ນອນຈອນ ເຂົາເອົາລົດອັນນັ້ນລະມາໃຫ້ເພິ່ນຂີ່ນັ້ນ ລົດຂາຍບໍ່ອອກແລ້ວ. ເອົາມາໂຊຢູ່ເມືອງລາວໄດ໋. ເພງຢ້ຽມວ່າ ນ້ອງຈັນທະວີ thank you. ດັ່ງນັ້ນແຫຼະ ໃຫ້ຄິດເອົາພີ່ນ້ອງ ຕໍ່ໄປຄົນລາວເຮົານີ້ນະ ຊິແໜ້ນໜາຂຶ້ນກວ່າເກົ່າ. ລົດ EV ວິນສັນ ແມ່ນ. ຄົນລາວເຮົາໃນອາເມລິກາ ຄົນລາວໃນການາດາ ຄົນລາວໃນຝຣັ່ງເສດ ລວມໂຕກັນນັ້ນນະ ລາວລີງຂີ້ເຫ່ຍເລີຍພີ່ນ້ອງ. ໃຫ້ພວກລາວລີງຂີ້ເຫ່ຍເລີຍ. C'est vrai, ça ressemble à la voix de Céline. Oui, ça fait exprès comme ça. ອ້າຍຈັດການອອກໄປເລີຍເດ້ ເປັນພາສາອັງກິດ ເປັນພາສາຝຣັ່ງເສດ ເປັນພາສາລາວ ເຮັດອອກໄປຫັ້ນນະ. ຍັງເຮັດບໍ່ໄດ້ແຕ່ພາສາມົ້ງ ເພາະຟັງບໍ່ອອກພາສາມົ້ງ. ຝຣັ່ງເສດ ອັງກິດຟັງໄດ້ ແຕ່ລາວຟັງບໍ່ໄດ້ ຟັງບໍ່ເຂົ້າໃຈ. ອ້າວ ຢາກໄດ້ເຟສບໍ່? ຢາກໄດ້ເຟສບໍ່? ນີ້ເດ້ ເຟສກໍຢູ່ນີ້ເດ້. ໂທໄປຫາຄົນຢູ່ເມືອງລາວ ຂ້ອຍຢູ່ເມືອງລາວພຸ້ນ ເຈົ້າກໍໂທໄປຫາເຂົາແຫຼະ. ໂອ້ຍ ວົງສະຫວັນ ສັງເວດເຈົ້າເດ ຂ້ອຍສົມເພດເຈົ້າເດ ສົມເພດເວທະນາ. ເປັນຫຍັງມັນຈະອິດສາເຈົ້າຊາຍ? ເຈົ້າຊາຍບໍ່ໄດ້ເຮັດຫຍັງ. ແມ່ນແລ້ວ ໃຊ້ AI ຮ້ອງແທນ ເຮົາຮ້ອງບໍ່ເປັນເດ້. ແຕ່ວ່າສຳຄັນນຳເຮົາ ເຮົາເຮັດເນາະ. ໃຊ້ເວລາເປັນມື້ພຸ້ນ ຈັ່ງໄດ້ສ່ຳນັ້ນເດ້. ດັ່ງນັ້ນພີ່ນ້ອງ ມັນອິດສາຢູ່ບ່ອນນີ້ພີ່ນ້ອງ. ອິດສາຢູ່ບ່ອນວ່າເຈົ້າຟ້າຊາຍ ເພິ່ນມີຄົນຮັກຄົນແພງທົ່ວໂລກ ທັງອາເມລິກາ ທັງການາດາ ທັງຝຣັ່ງເສດ ເລີ່ມເຂົ້າໃຈ ເລີ່ມຕາສະຫວ່າງແລ້ວດຽວນີ້ນະ ເລີ່ມຄວາມຈາລູຊີ ເລື່ອງຄວາມບັງບຽດກຽດຊັງຫັ້ນໝົດໄປແລ້ວພີ່ນ້ອງ. ເວນກຳຂອງການສາບແຊ່ງຂອງພະເຈົ້າສີໂຄດຫັ້ນໝົດໄປແລ້ວເດີ ເວນຫັ້ນເດີ ຕົກໄປແລ້ວ. ຕັ້ງແຕ່ນີ້ຕໍ່ໄປ ເຄາະເຂນເວນຮ້າຍຕ່າງໆ ຕົກໄປໃສ່ຫົວບັກທອງລຸນ ຕົກໃສ່ກະບານຫົວບັກທອງລຸນກັບບັກສອນໄຊເດີ. ສຸດແລ້ວແຕ່ເຈົ້າແຫຼະວົງ ເຈົ້າເວົ້າເທົ່າໃດປາກເຈົ້າກໍແຮ່ງເໝັນເດີ. ເຈົ້າຢາກເວົ້າແນວນັ້ນເຈົ້າກໍເວົ້າ. ເວົ້າໂລດວົງສະຫວັນ ແຕ່ຢ່າລືມເດ້ ເປັນໄພແກ່ຕົວເອງເດີ ເພາະບາບເດີວົງເດີ ວົງສະຫວັນ. ເຈົ້າເວົ້າໄປແນວບໍ່ຖືກ ບາບແລ້ວ. ຂ້ອຍຈະບໍ່ໂກດບໍ່ຮ້າຍເຈົ້າເດີ ແຕ່ວ່າຄົນຢູ່ເມືອງລາວເຂົາຊິໂກດເຈົ້າໃດ໋ ເຂົາຊິຮ້າຍເຈົ້າໃດ໋. ນອນຢູ່ທາງຂ້າງເຈົ້ານັ້ນແຫຼະ ບໍ່ແມ່ນຜູ້ອື່ນດອກ. ເຂົາຮູ້ເຈົ້າຢູ່ໃສນັ້ນນະ. ເຈົ້າຢ່າເດີວົງສະຫວັນເດີ. ສຸດແລ້ວເຈົ້າເດີ ເຈົ້າຢາກຂູ່ ເຈົ້າຢາກນາບຂູ່ ເຈົ້າຢາກບັງບຽດກຽດຊັງ ເຈົ້າກໍໄດ້ແຕ່ເຫົ່າຍົດຫັ້ນແຫຼະ ບໍ່ມີຫຍັງແຫຼະ. ນີ້ພີ່ນ້ອງ ເຮົາເຫັນທາດແທ້ຂອງມັນ ຂະໜາດວ່າເວົ້າແບບໂງ່ໆຈ້າໆນະ ບໍ່ມີຄຳວ່າເປັນລາວ ບໍ່ມີຄຳວ່າສຳນຶກຜິດຫັ້ນນະ ບໍ່ມີຄຳສຳນຶກເລີຍນະ. ຄົນຊົ່ວມັນບໍ່ຮູ້ສຳນຶກໃດ໋ ອາມິໂກ ມັນບໍ່ຮູ້ສຳນຶກໃດ໋ ບໍ່ຮູ້ຈັກດີພວກນີ້ນະ. ມັນປຶກມັນໜາ ມັນເປັນສະມາພິ ເພາະວ່າເປັນຫຍັງ? ຄວາມປຶກຄວາມໜາຂອງພວກລາວແດງນີ້ນະ ມັນຖືກສິດສອນມາແບບນັ້ນ. ຄວາມຊົ່ວຄວາມເລວຂອງມັນນະ ເຮົາໃຫ້ໂອກາດມັນ ມັນກໍບໍ່ໄດ້ ມັນບໍ່ເອົາ ມັນບໍ່ປ່ຽນ. ມັນບໍ່ມີທາງປ່ຽນພວກນີ້ນະ. ຕາຍກັບ ຂ້າພະເຈົ້າເຫັນແລ້ວ ເພາະມັນຖືກລ້າງສະໝອງມາ. ສະໝອງຂອງມັນບໍ່ມີແນວອື່ນ. ກົບໃນນ້ຳສ້າງ ມັນຖຽງຮອດມື້ມັນຕາຍ. ມັນວ່າດາວຢູ່ທ້ອງຟ້າ ມີແຄ່ດາວດຽວ. ມັນບໍ່ມີຫຼາຍດາວ ມັນວ່າ. ເນາະ ໄປແລ້ວເດີ ບາດນີ້ສົ່ງທ້າຍກ່ອນເດີ ສົ່ງທ້າຍກ່ອນ. ບາຍບາຍ ບັກຫຳ ບາຍຊະກ່ອນ. ບາຍມາແລ້ວ ບາຍບັກຫຳນັ້ນ. ເຮົາບາຍມັນແລ້ວ. ໃຫ້ໂອກາດກັບໃຈມັນບໍ່ກັບ. ບາຍມັນແລ້ວ. ອ້າວ ນ້ອງຈັນທະວີມາອີກແລ້ວ ບາດນີ້ຂອບອົກຂອບໃຈຫຼາຍໆເດີ ທີ່ໃຫ້ກາເຟມາສອງທ່ານມື້ນີ້. ໃຫ້ທ່ານມີແຕ່ຄວາມສຸກຄວາມຈະເລີນເດີ. ໃຫ້ໄດ້ລອດເຖົ້າຜ່ານເຖົ້າ ທີ່ວ່າການທ່ານເສຍສະຫຼະ ແລະ ອຸດໜູນມາເນາະ. ໃຫ້ໂຊກໃຫ້ລາບ ໃຫ້ລ່ຳໃຫ້ລວຍ ຢູ່ດີມີແຮງເດີ ເບິດຄອບເບິດຄົວ ໄຊຊະນະຜາບແພ້ໝູ່ມານສັດຕູທັງຫຼາຍເນາະ. ຂອບໃຈນ້ອງຈັນທະວີ. ສິ່ງທີ່ຢາກໃຫ້ຮູ້ມື້ນີ້ແມ່ນຫຍັງ? ຢາກໃຫ້ພີ່ນ້ອງເຂົ້າໃຈວ່າສັນດານຂອງລາວແດງມັນເປັນແບບໃດ. ຈັ່ງປ່ອຍໃຫ້ມັນຂຽນ ຈັ່ງປ່ອຍໃຫ້ມັນເວົ້າ ວ່າສັນດານຂອງມັນ ມັນເຂົ້າໃຈສ່ຳໃດ ຄວາມຮູ້ມັນມີສ່ຳໃດ ແລະ ມັນເຂົ້າໃຈຫຍັງແດ່. ເຈົ້າ ຂອບໃຈ GN. ລູກຫຼານຢູ່ທາງໃນປະເທດກໍໄດ້ຕິດຕາມເບິ່ງເຫດການນີ້ແລ້ວ ຕິດຕາມ ໃຫ້ຕິດຕາມເບິ່ງ ໂລກນີ້ກຳລັງປ່ຽນໄປ. ລຸງຊິເປີດເຜີຍຄວາມຈິງໃຫ້ຟັງເດີບາດນີ້. ມັນໄປແລ້ວ ມັນຂຽນບໍ່ໄດ້ແລ້ວ. ດັ່ງນັ້ນພີ່ນ້ອງ ໄຕ້ຫວັນ ໄຕ້ຫວັນກັບຍີ່ປຸ່ນ ຕຽມບັ້ນລົບໃຫຍ່. ຍີ່ປຸ່ນທຸ່ມໜັກພີ່ນ້ອງ. ລາວແດງບໍ່ລອດຈາກຍີ່ປຸ່ນດອກ. ຊິແນະນຳໃຫ້ຟັງ, ບໍ່ລອດຈາກຍີ່ປຸ່ນ. ເຈົ້າຍິງໄອໂກະຈະຢຽບແຜ່ນດິນລາວໂລດ. ເກີດຫຍັງຂຶ້ນກະຢ່າ, ເຈົ້າຍິງໄອໂກະຢຽບແຜ່ນດິນລາວ. ນີ້ ໃຜຈະຫ້າມກໍບໍ່ຢູ່, ແກວຈະຫ້າມກໍບໍ່ຢູ່. ຍີ່ປຸ່ນ ໄຕ້ຫວັນ, ໄຕ້ຫວັນສ້າງຖານທັບ, ສ້າງຖານທັບແທນເຮືອກຳປັ່ນໃຫຍ່, ເອົາຟີລິບປິນ, ເກາະຟີລິບປິນ ມອບໃຫ້ຍີ່ປຸ່ນກັບອາເມລິກາສ້າງເຮືອລອຍນ້ຳກາງທະເລ, ກາງທະເລເອເຊຍປາຊີຟິກ. ສ້າງເຮືອ, ສ້າງຖານທັບໃຫຍ່, ສ້າງຂີປະນູດໃຫຍ່. ແລ້ວເກາະທີ່ວ່າລະຫວ່າງຍີ່ປຸ່ນກັບເກົາຫຼີກັບໄຕ້ຫວັນນັ້ນ ກໍເປັນສາຍຂອງກຳລັງອາວຸດທັງນັ້ນ ປິດລ້ອມຈີນພີ່ນ້ອງ, ເພາະຈີນຂູ່ເຂົາ. ຍີ່ປຸ່ນເຂົາຕັດສິນໃຈແລ້ວພີ່ນ້ອງ, ເຂົາຕຽມແລ້ວ. ແລ້ວປະເທດທີ່ເຂົາຍຶດຕໍ່ຈາກຕ້ານຈີນນີ້ ເຂົາຍຶດໃສ? ລາວພີ່ນ້ອງ. ຍີ່ປຸ່ນຍຶດລາວກ່ອນໝູ່ພີ່ນ້ອງ first ໂລດ. ໃນສະໄໝສົງຄາມໂລກຄັ້ງທີ 2 ຍີ່ປຸ່ນເຂົ້າປະເທດໄທ. ສະໄໝໂລກຄັ້ງທີ 3 ຍີ່ປຸ່ນຈະເຂົ້າປະເທດໄທໄໝ? ຜົມຍັງໄມ່ຮູ້. ແຕ່ປະເທດລາວນີ້ເຂົ້າແນ່ນອນ, ຂະເໝນເຂົ້າແນ່ນອນ, ສິງກະໂປເຂົ້າແນ່ນອນ, ມາເລເຊຍເຂົ້າແນ່ນອນ, ອິນໂດເນເຊຍເຂົ້າແນ່ນອນ, ພະມ້າເຂົ້າແນ່ນອນ. ມີແນວໂນ້ມປະເທດໄທຈະຕ້ອງຮ່ວມມືອາເມລິກາ. ນີ້ ມີແນວໂນ້ມ, ມີແນວໂນ້ມນະ, ແຕ່ຜົມໄມ່ຮູ້. ມີການປະສານງານກັນທາງລັບ, ແຕ່ຜົມໄມ່ຮູ້. ມີການປະສານງານດ່ວນທາງລັບນະ, ເພື່ອອອກຈາກວິກິດຂອງເອເຊຍປາຊີຟິກ. ແຕ່ມີການປະສານງານລັບແລ້ວນະ, ແຕ່ຜົມໄມ່ຮູ້. ເກີດອະໄລຂຶ້ນ ຜົມໄມ່ຮູ້. ດັ່ງນັ້ນ ຄັ້ງນີ້ນະ ເປັນຄັ້ງສຳຄັນ. ໃຄຕື່ນກ່ອນ ໃຄໄດ້ປະໂຫຍດ, ໃຄນອນຫຼັບໄຫຼ ເໝືອນດັ່ງນາຍທອງລຸນນີ້ນະ ຈະຕ້ອງຈ່າຍລາຄາແພງ. ໝາດກ້າວຄັ້ງນີ້ ນາຍທອງລຸນຕ້ອງຄິດວ່າໜີ້ຈີນ 10 ພັນລ້ານ, 5 ເຖິງ 10 ພັນລ້ານນັ້ນ ໃຊ້ອີກ 1000 ປີກໍບໍ່ເບິດ. ນາຍທອງລຸນຕາຍແລ້ວເກີດມາອີກ ໃຊ້ໜີ້ກໍຍັງບໍ່ເບິດ. ຈີນມັນເອົາໜີ້ມາປົກຫົວໄວ້. ລຸງຮູ້ບໍ່ແລ້ວ ໃຜຈະຮູ້ລະລຸງ? ສອນກັນລຸງບໍ່ຮູ້ ໃຜຊິຮູ້? ກໍຍັງວ່າ ລຸງກໍເປັນແນວໃດບໍ່ ບໍ່ຮູ້ ໄມ່ຮູ້. ລຸງໄມ່ຮູ້. ຄັນຮູ້ເຂົາກໍຊິວ່າອວດເກັ່ງຕົວະ ບໍ່ຮູ້. ມັນບໍ່ຮູ້ດີກ່ອນ. ເອົາສາມບໍ່ ບໍ່ຮູ້ ບໍ່ເຫັນ ບໍ່ຮູ້ຈັກ. ແນ່ນອນ ລູກຫຼານຕຽມໂລດ ຕຽມແຫ່ໂລດ. ເຈົ້າຍິງໄອໂກະມາລາວ ເຈົ້າຟ້າຊາຍກັບມາລາວ ແນ່ນອນ. ເຈົ້າບໍ່ຕ້ອງຄິດຢ່າງອື່ນ ຕ້ອງຄິດຢ່າງອື່ນ. ອັນນີ້ແຫຼະພີ່ນ້ອງ. ດັ່ງນັ້ນ ຍຸດທະສາດ geopolitics ຍຸດທະສາດການເມືອງ ການທະຫານ ເສດຖະກິດ ໄປພ້ອມກັນເລີຍ. ຂະໜາດສິງກະໂປກໍຍັງນອນບໍ່ໄດ້ ຕ້ອງລຸກຂຶ້ນມາເວົ້າສິງກະໂປນີ້ນະ. ເຂົາຕາໄວຫູໄວ ສິງກະໂປນີ້ ທາງໃດຊິໄດ້ກິນໄດ້ຢາກເຂົາໄປ. ແນ່ນອນແຫຼະ ແນ່ນອນໄດ໋ ອັນນັ້ນໄດ໋.